ຽບຮ້ອຍພີ່ນ້ອງ ແຕ້ມແລກແຫກໝານມາແລ້ວ. ເຮົາເປີດລຳໂພງໄວ້ຫັ້ນເນາະ ມັນບິນມາຈັບຢູ່ທາງຝັ່ງນີ້ ກໍ່ໄຟຟາງ. ແນມຕັ້ງນານຈັ່ງເຫັນ. ໂອ້ ມັນແນມບໍ່ຄ່ອຍເຫັນ ມັນບັງ. ມາແລ້ວ ມາແລ້ວ ແຕ້ມແລກແຫກໝານ. ເຂົ້າສະບາຍ. ນົກເຂົາສະຫວ່າເນາະ ຮຽບຮ້ອຍ ແຕ້ມໜຶ່ງ. ດຽວລຸ້ນກັນອີກເນາະ ນັ່ງຕໍ່ ເປີດສຽງລໍ ເປີດສຽງລຳໂພງລໍ ເຮົາເປີດໄວ້ຟັງລຳໂພງ. ໄດ້ມາແລ້ວແຕ້ມໜຶ່ງນີ້ ລຸ້ນກັນອີກເນາະ. ເອົາ ແຕ້ມທີສອງມາແລ້ວພີ່ນ້ອງ ຖ່າຍໃສ່ສະໂຄບບໍ່ທັນກີ້ນີ້ ຟ້າວຫຼາຍ ນົກແຊວ ຮຽບຮ້ອຍ ແຕ້ມສອງ ແຕ້ມສອງ. ນົກເຂົາກໍບໍ່ຖືກກີ້ນີ້ ໂອ້ ມັນບັງຫຼາຍ ຢ້ານມັນເຫັນຍິງເລີຍ. ນົກແຊວມາ ໄດ້ຍິງນົກແຊວຊະບາດນີ້. ເອົ້າ ແຕ້ມສອງແລ້ວເນາະ ລຸ້ນອີກຕໍ່ໄປ. ເກັບຂອງວ່າຊິຍ້າຍບ່ອນແລ້ວພີ່ນ້ອງ ບິນມາຈັບຢູ່ເທິງນີ້ພໍດີ ຕາຍຄ້າງຢູ່ເທິງພຸ້ນໂຕໜຶ່ງ. ບິນມາສາມສີ່ໂຕ ຄ້າງຢູ່ເທິງພຸ້ນ ໂຕໜຶ່ງບິນເຈີດລົງໄປແຖວພຸ້ນ. ດຽວຊິໄປນຳຫາເບິ່ງເນາະ ໃສ່ສະໂຄບບໍ່ທັນຊ້ຳ. ເກັບຂອງກຳລັງວ່າຊິຍ້າຍບ່ອນ ຈະໄດ້ຈຶ່ງບິນມາສາມສີ່ໂຕ. ດຽວເຮົາເອົາໂຕນີ້ກ່ອນເນາະ ໄດ້ເອົາໄມ້ດຶກເອົາແລ້ວນີ້ ດຶກບໍ່ລົງກໍຊິໄດ້ຂຶ້ນໄປເອົາແລ້ວ. ດຽວຂໍເກັບໂຕນີ້ກ່ອນເດີ. ເອົາ ຕົກລົງມາແລ້ວ ອີກແຕ້ມໜຶ່ງພີ່ນ້ອງ ຄ້າງຢູ່ເທິງນີ້ ຈົນເອົາໄມ້ດຶກເອົາ ຕົກລົງມາ. ດຽວໄປຫາອີກໂຕໜຶ່ງຢູ່ພຸ້ນ ພຸ້ນ ບິນເຈີດ ບິນອ້ອມໄປພຸ້ນ ອ້ອມໄປ ອ້ອມໄປ ແລ້ວຕົກລົງວາງ. ດຽວເຮົາຊິໄປຫາເບິ່ງເນາະ. ນົກເຂົາໃຫຍ່ພີ່ນ້ອງ ປະມານ60-70 ແມັດນີ້ແຫຼະ ຄື ລອງດ່ຽວໃສ່ເບິ່ງກ່ອນນະ ຫາມັນຖືກ. ອີ່ຫຍັງວະ ເບິ່ງ ລອງເບິ່ງ 50-60 ແມັດນັ້ນ ສ່ຽງດວງໄປເນາະ ລອງເບິ່ງ. ເອົ້າ ຖືກເສີຍ. ຖືກເສີຍພີ່ນ້ອງ. ໂອ້ໂຫ ຕົກລົງແຖວໃດ? ດຽວໄປຫາເບິ່ງກ່ອນ. ຢູ່ເທິງນີ້ເນາະ ນົກເຂົາໃຫຍ່ເນາະ. ເຮົາລຸກແນມບໍ່ທັນ ເພາະເຮົາຍິງຢູ່ພຸ້ນບັງປ່າ. ຈັກຕົກແຖວໃດເດີ ລຸກແນມກໍບໍ່ທັນ ບັງປ່າໄມ້ນີ້. ເຫັນ ນເຈີດບ່ຳລົງມາແຖວນີ້ ແຕ່ບໍ່ຮູ້ມັນຕົກແຖວໃດ. ໂອ້ ເສຍດາຍເດ້ແນວນີ້ ມັນແນມບໍ່ທັນ ຢ້ານຫາບໍ່ເຫັນດອກພີ່ນ້ອງເອີຍ ແນວນີ້ ຕາຍຫ່າແລ້ວ. ຍິງຖິ້ມອີກແລ້ວແນວນີ້ ຫາກໍບໍ່ເຫັນແນວນີ້. ໂອ້ ບໍ່ເຫັນດອກ ດຽວຂໍຫາເບິ່ງກ່ອນເດີພີ່ນ້ອງເດີ ເທື່ອມັນຟຸກ ເທື່ອມັນເຫັນແຖວນີ້. ຫາບໍ່ເຫັນຊ້ຳເນາະ ນົກເຂົາໃຫຍ່ ເມື່ອຍແຕ່ຫາລະ. ຢູ່ເທິງນີ້ ເຈີດບ່ຳລົງມາ ບໍ່ເກີນແຖວນີ້ແດ່ນີ້. ຫາບໍ່ເຫັນ ໂອ້ ເສຍດາຍເດ້ ໂຕໃຫຍ່ໜຶ່ງ ເຮົາລຸກແນມບໍ່ທັນນະ. ຈັ່ງໃດກໍຕາຍນະ ນົກກະ ໄປບໍ່ໄດ້ໄກດອກ ມັນຫາບໍ່ເຫັນ ໂອ້ ເສຍດາຍຂະໜາດ. ນີ້ ເຮົາມູບຍິງຢູ່ນີ້ແຫຼະພີ່ນ້ອງ. ປູ້ນ ກົກປູ້ນ ປາຍກົກນະ ກົກໄມ້ຕາຍພຸ້ນ ມູບໃສ່ຢູ່ນີ້ ປະມານ 50 ປາຍນະ 50 ປາຍ. ກ້ອງວັດໄລຍະກໍບໍ່ມີເນາະ ປະມານນີ້ແຫຼະ. ເອົ້າ ຫາກໍບໍ່ເຫັນຊ້ຳເນາະ. ຈັ່ງໃດກໍຝາກກົດຕິດຕາມ ກົດໄລ ເພື່ອເປັນກຳລັງໃຈໃຫ້ແດ່ເດີພີ່ນ້ອງເດີ. ຊ່ອງເຮັດມາຫຼາຍປີແລ້ວຍັງບໍ່ຜ່ານຢູ່ນີ້ ຊົ່ວໂມງຍັງບໍ່ຜ່ານ. ຝາກເປັນກຳລັງໃຈແດ່ພີ່ນ້ອງ. ປິດຄລິບໄປພຽງເທົ່ານີ້ແຫຼະ. ບາຍບາຍ. ດຽວເຈີກັນຄລິບໜ້າເນາະ.